ວັນນີ້ມີຄອນເສີດໃຫຍ່ ແຕ່ວ່ານ້ອງທິດາລາວເກືອບບໍ່ໄດ້ໄປ ເພາະວ່າຕື່ນບໍ່ທັນໝູ່. ທັກທາຍສະບາຍດີ FC ແຟນຄລັບທຸກໆທ່ານ ມາພົບມາພໍ້ກັນຄລິບນີ້ ເປັນເລື່ອງລາວ ເປັນຕາຮັກ ເປັນຕາແພງ ຄວາມອົບອຸ່ນຂອງພໍ່ລູກຄູ່ບຸນ ລະຫວ່າງພໍ່ພູກັບນ້ອງທິດາລາວ ຢາກມານຳສະເໜີ ຢາກມາຖ່າຍທອດໃຫ້ບັນດາ FC ແຟນຄລັບ ໄດ້ຮັບໄດ້ຮູ້ໄດ້ເຫັນພ້ອມໆກັນທົ່ວໂລກ. ຂ້ອຍເຫັນແລ້ວມື້ເຊົ້ານີ້ ຂ້ອຍເຫັນຄລິບໜຶ່ງຫຼຸດອອກມາ ເຊິ່ງເປັນເລື່ອງທີ່ຂ້ອຍເບິ່ງແລ້ວມັນຮູ້ສຶກອົບອຸ່ນຫົວໃຈ. ຄັນເປັນພໍ່ຄົນອື່ນແມ່ກໍຄົງຈະຮ້າຍຈະດ່າລູກ ແຕ່ວ່າພໍ່ພູບໍ່ຮ້າຍບໍ່ດ່າ ປຸກລູກຕື່ນຂຶ້ນມາເພື່ອຈະເດີນທາງໄປຄອນເສີດໃນຕອນແລງມື້ນີ້ເນາະ ຢູ່ທີ່ວັດໄຊມົງຄຸນ. ທ່ານຜູ້ຊົມ FC ແຟນຄລັບ ກ່ອນໜ້າ 3-4 ວັນເຮົາກໍຈະໄດ້ເຫັນແລ້ວລະ ທາງວັດເພິ່ນຈັດພິທີຕ້ອນຮັບ ຈັດໂປສເຕີ ຂໍອະໄພ ເອົາຮູບໂຄສະນາໄປຕິດລໍຖ້າແລ້ວ ຕັ້ງແຕ່ທາງເຂົ້າວັດເສັ້ນທາງໃຫຍ່ ເຂົ້າມາໃນທາງຊອຍຈົນຮອດປະຕູວັດ. ເພິ່ນຕິດປ້າຍປະກາດ ເອົາຮູບທິດາລາວໃຫຍ່ກວ່າໝູ່ ເປັນເບີໜຶ່ງ ຖັດມາກໍແມ່ຈຽບ ຖັດມາກໍຈຶ່ງເປັນພໍ່ພູ ຖັດມາກໍຈຶ່ງເປັນອ້າຍເຄ. ປາດໂທ້ໂທ້ໂທ້ ງານໃຫຍ່ຂະໜາດນີ້ ຄັນບໍ່ພາກັນໄປໃຫ້ມັນທັນ ກໍຄົງຈະເສຍໜ້າເສຍຕາແລ້ວ. ພໍ່ພູສີວິໄລປຸກລູກປຸກເຕົ້າ ໜ້າຈະແມ່ນປະມານ 7-8 ໂມງນີ້ແຫຼະ. ທັງອ້າຍ ທັງທິດາລາວຕື່ນງົວເງຍງົວເງຍ ຍັງນອນບໍ່ທັນອີ່ມ ເພາະອີ່ຫຍັງຮູ້ບໍ່? ມື້ຄືນນີ້ຫຼິ້ນກັນໝົດຄືນນັ້ນແຫຼະຕິລະ ຂະໜາດຍຶດໂທລະສັບ ແຕ່ວ່າດັນໄປຈັບຄູ່ນອນກັບເອື້ອຍໄອ້ ກັບອ້າຍມັງກອນ ສາມຄົນຢູ່ນຳກັນ ຄົງຈະລົມກັນອ້ອມໆແອມໆ ເດິກໆດື່ນໆ ທ່ຽງຄືນກໍບໍ່ຫຼັບບໍ່ນອນ. ບາດຜົນສຸດທ້າຍມາປຸກຕື່ນຊິໃຫ້ໄປຄອນເສີດມື້ນີ້ ບໍ່ຢາກຕື່ນເດ້ມື້ນີ້ ເອາະເຊາະແອະແຊະ ທັງໄອ້ ທັງນ້ອງທິດາລາວ. ໂອ້ຍ ມັນເປັນພາບບັນຍາກາດທີ່ຄິດພໍ້ຕົນເອງຕອນຍັງເປັນເດັກນ້ອຍ. ພໍ່ແມ່ປຸກຕື່ນໄປໂຮງຮຽນນະ ປຸກສາມສີ່ຮອບ ກໍຍັງບໍ່ຕື່ນ ຕື່ນຂຶ້ນມານັ່ງໆ ແລ້ວກໍຫຼັບໄປ ລົ້ມຕຶງໄປຄືເກົ່າ ຕື່ນຂຶ້ນມາແລ້ວກໍລົ້ມຕຶງຫຼັບຕໍ່ ຄືກັນກັບທິດາລາວມື້ນີ້ເລີຍ ທ່ານຜູ້ຊົມ FC ແຟນຄລັບ. ແມ້ກະທັ່ງໂຕເອື້ອຍໄອ້ກໍຄືກັນ. ສິ່ງທີ່ຂ້ອຍນຳສະເໜີບໍ່ແມ່ນວ່າຈະໃຫ້ທຸກຄົນໄປໂຈມຕີໄອ້ ໂຈມຕີນ້ອງທິດາລາວວ່າເປັນຄົນບໍ່ດີ ບໍ່ມີຄວາມຮັບຜິດຊອບໃດ. ຂ້ອຍຢາກໃຫ້ພວກເຈົ້າໄດ້ເຫັນອີກມຸມມອງໜຶ່ງຂອງຄອບຄົວນີ້. ເຖິງວ່າເດັກເຫຼົ່ານີ້ບໍ່ແມ່ນລູກເຕົ້າຂອງພໍ່ພູແມ່ເຜິ້ງ ແຕ່ການກະທຳຂອງເຂົາ ມັນປຽບເໝືອນວ່າເດັກນ້ອຍເຫຼົ່ານີ້ເປັນລູກເປັນເຕົ້າ ເຂົາຮັກເຂົາຫອມ ບໍ່ມີຄຳວ່າຮ້າຍ ບໍ່ມີຄຳວ່າດ່າ ມີແຕ່ຄຳດີໆ ເວົ້ານົວຫົວມ່ວນໃສ່ລູກໃສ່ເຕົ້າ ແລະ ເຮັດໃຫ້ລູກໆເຕົ້າໆທຸກຄົນທີ່ມາຢູ່ນີ້ ຢູ່ແບບສະບາຍອົກສະບາຍໃຈ. ຄືກັບຄຳບູຮານເພິ່ນວ່າ ຄັບທີ່ຢູ່ໄດ້ ຄັບໃຈຢູ່ຍາກ. ບ້ານສີວິໄລ ເຖິງແມ່ນວ່າດິນດອນຕອນຫຍ້າຈະກວ້າງຈະຂວາງ ແຕ່ເອີ້ນວ່າຄັບທີ່. ເພາະວ່າຫຍັງ? ເຮືອນຊານບ້ານຊ່ອງກໍບໍ່ມີ ຫ້ອງທີ່ນອນກໍບໍ່ທັນມີ. ໄດ້ກາງມຸ້ງນອນຢູ່ຕຽງຕາກອາກາດ ໄດ້ນອນຢູ່ຕອກນອນຢູ່ເຕັນ ມະຍຸມະຍະ ເຂົາເອີ້ນວ່າຄັບທີ່. ແຕ່ວ່າມັນບໍ່ຄັບໃຈ ມັນກໍເລີຍເຮັດໃຫ້ເດັກໆເຫຼົ່ານີ້ສາມາດຢູ່ໄດ້ດ້ວຍຄວາມອົບອຸ່ນຫົວໃຈ ດ້ວຍຄວາມຫວັງໃຈ. ຄັນກໍລະນີວ່າມີເຮືອນຫຼູເຮືອນຫຍັງຕ່າງໆ ແຕ່ການເວົ້າການກະທຳຂອງຜູ້ໃຫຍ່ພາຍໃນບ້ານ ອັນໃດກໍມີກົດມີເກນ ອັນໃດກໍໃຊ້ຂໍ້ກຳນົດ ຢູ່ບໍ່ໄດ້ດອກທ່ານຜູ້ຊົມ. ເນາະ ອັນນີ້ເຂົາເຈົ້າຢູ່ກັນແບບຄອບຄົວ ແບບຮັກແບບຫອມກັນ. ລາຍລະອຽດໃຫ້ທຸກຄົນໄປຊົມຄລິບນີ້ສາກ່ອນ ພໍ່ພູປຸກລູກສາວ ເພື່ອຈະເດີນທາງໄປງານວັນທີ 9 ຢູ່ທີ່ໃສເນາະ ຮູ້ແຕ່ວ່າວັດໄຊມົງຄົນ ໃນງານເທດມະຫາຊາດ ທ່ານຜູ້ຊົມ FC ແຟນຄລັບ ບຸນກອງເຂົ້າໃຫຍ່. ໄປຊົມຄລິບນີ້ນຳກັນ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ໄປ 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 ໄດ້ເວລາເດີນທາງກັນແລ້ວ ເລັວ ເກັບຂອງເລັວ ລຸກໄດ້ແລ້ວ ລຸກໄດ້ແລ້ວ ຍາມຄືນບໍ່ພາກັນນອນນີ້. ໄມ່ເຊື່ອຄັບ. ນອນຈັກໂມງເມື່ອຄືນນີ້? ໄມ່ເຊື່ອ. ບໍ່ເຊື່ອຫຍັງ? ໄມ່ໄປຫຼອກ. ເປັນຫຍັງຄືຊິບໍ່ເຊື່ອ? ໄມ່ໄປຫຼອກ. ບໍ່ໄປ? ພໍ່ນະໄມ່ໄປຫຼອກ. ເອົາ ບໍ່ໄປຈັ່ງໃດ? ເບິ່ງພໍ່ແຕ່ງໂຕແລ້ວ. ມັນຍັງອາບນ້ຳ. ພວກໜູວ່າໄດ້ຕື່ນໄປເລີຍ ຜິດທີ່ເສັດແລ້ວນັ້ນ. ເອີຍ ໄປຫຍັງ? ນັ້ນແຫຼະ ຍາມພໍ່ໃຫ້ນອນບໍ່ຢາກນອນກັນນະ. ໄປລຸກເລີວ. ຈະໄປທ່ຽງ. ທ່ຽງອະໄລ? ໜູດູນາລິກາທີ່ ຕອນນີ້ກີ່ໂມງ? ອີກ 5 ນາທີທ່ຽງນີ້. 10 ໂມງລະ. ໄປເລັວລຸກ. ບອກລູກກ່ອນນອນລະງອງລົງ. ຮະ? อะไรนะเมื่อคืนอะ ไม่จริง เมื่อคืนอะไรนะที่น้องพูดอะ ไม่รู้. ເຫັນບໍ່? ເຫັນບໍ່ທຸກຄົນ? ເປັນເລື່ອງຈິງອີ່ຫຼີ ຄວາມຮັກຄວາມແພງເນາະ. ມື້ນີ້ວັນທີ 9 2569 ງານທຳບຸນກຸ້ມເຂົ້າໃຫຍ່ບຸນພະເວດ ເທດມະຫາຊາດ ທີ່ວັດໄຊມົງຄຸນ ອຳເພີຫຍັງເນາະນີ້ ບ້ານໜອງເຄືອ ຕຳບົນຫ້ວຍທະແຫຼງ ອຳເພີຫ້ວຍທະແຫຼງ ຈັງຫວັດນະຄອນລາຊະສີມານີ້ ພົບກັບລູກທຸ່ງໝໍລຳ ສີວິໄລແບຣນ ວ່າຊັ້ນເດ ວອນຫຼວງພໍ່ໃຫຍ່ໄຊມົງຄົນ ທິດາລາວສີວິໄລ. ໂອ້ ໂອ້ໂຫ ທ່ານຜູ້ຊົມ ນີ້ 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 ພີ່ນ້ອງທັງນະຄອນລາຊະສີມາ ໂດຍສະເພາະຄືຫ້ວຍທະແຫຼງ ກຽມໂຕກຽມໃຈເອົາໄວ້ເລີຍ. ມື້ນີ້ຕາມທີ່ເບິ່ງແລ້ວກໍຄືຊິບໍ່ແມ່ນເວທີໃຫຍ່ດອກ ໜ້າຈະເປັນເວທີໝໍລຳຊິງເຊັ່ນເກົ່າເຊັ່ນເຄີຍ ທ່ານຜູ້ຊົມເນາະ. ແຕ່ຕ່າງແຕ່ວ່ານີ້ມີການຂຶ້ນປ້າຍຢ່າງໃຫຍ່ໂຕມະໂຫລານ ເປັນງານແລກທີ່ເຮັດປ້າຍໃຫຍ່ໃຫ້ກຽດກັບນ້ອງທິດາລາວຂະໜາດນີ້ ເຊິ່ງທີ່ຜ່ານມາມີບໍ່ປ້າຍ? ກໍມີຢູ່ ມີຢູ່ ມີປ້າຍເລັກປ້າຍນ້ອຍ ປ້າຍຮ້ອຍ ປ້າຍຕາມຂອງວົງໝໍລຳເພິ່ນນັ້ນແຫຼະ. ແຕ່ອັນນີ້ນີ້ເປັນການ ໜ້າຈະເປັນການຈ້າງການຈ້າງງານວົງຂອງສີວິໄລໂດຍສະເພາະ ສີວິໄລແບຣນໂດຍສະເພາະ ບໍ່ມີວົງອື່ນມາເຈືອມາປົນ. ທ່ານຜູ້ຊົມ ມັນຈຶ່ງເຮັດໃຫ້ເຮົາເຫັນປ້າຍໃຫຍ່ໆ ເລີ່ມໃຫຍ່ຂຶ້ນ ເລີ່ມມີມາດຕະຖານ ສ່ຳກັບໝໍລຳຄົນອື່ນເຂົາໄປຮັບການຮັບງານແລ້ວ. ກະຂໍໃຫ້ນ້ອງທິດາລາວໂດ່ງດັງປ່ຽງປັ້ງກໍແລ້ວກັນ. ທີ່ສຳຄັນຕື່ນໃຫ້ມັນທັນ ລ້າງໜ້າລ້າງຕາ ກິນເຂົ້າກິນນ້ຳ ເກັບເຂົ້າເກັບຂອງ ເດີນທາງໃຫ້ມັນທັນໝູ່ເດີທິດາລາວ. ສຳລັບຄລິບນີ້ກໍຂໍຝາກຝັງໄວ້ນຳອ້ອມອົກອ້ອມໃຈ FC ແຟນຄລັບ ອີກຄລິບກໍແລ້ວກັນ. ຝາກກົດໄລ ກົດແຊ ກົດຕິດຕາມ ທີ່ສຳຄັນຢ່າກົດຂ້າມໂຄສະນາ. ພໍ້ກັນໃໝ່ໃນຄລິບໜ້າ. ສະບາຍດີ.